ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଜିର ନୂଆ ବ୍ଲଗ୍ ଭିଡିଓକେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର ଦୟାରୁ ଆପଣମାନେ ବହୁତ ଭଲରେ ଥିବେ। ତ ଆଜିର ଭିଡିଓଟା ମୋର୍ ସବୁ ଭିଡିଓରୁ ଟିକେ ୟୁନିକ୍ ଅଛେ। ଆଉ ଇ ଭିଡିଓଟା ସବୁ ମା ମାନଙ୍କର ଆଉ ତାଙ୍କର ଛୁଆମାନଙ୍କର ଲାଗି ଇ ଭିଡିଓଟା। ଆମେ ଆମର୍ ଛୁଆମାନଙ୍କୁ କେନ୍ତା କରି ସୁସ୍ଥ ରଖମା ଆଉ ଆମର୍ ମା ମାନେ କେନ୍ତା କରି, ଗର୍ଭବତୀ ମା ମାନେ, ପ୍ରସୂତି ମା ମାନେ ସୁସ୍ଥ ରହିବେ, ସେଥିର୍ ଲାଗି ଆମର୍ ଅଙ୍ଗନବାଡ଼ି ସେଣ୍ଟରରେ ସ୍ୱାସ୍ଥ୍ୟ ଓ ପୁଷ୍ଟି ସପ୍ତାହ ପାଳନ କରା ହଉଥିଲା। ତ ଆମର୍ ମଞ୍ଚରେ ମୁଇଁ ପ୍ରେସିଡେଣ୍ଟ ଅଛେଁ। ତ ମତେ ଅଙ୍ଗନବାଡ଼ି ଦିଦିମାନେ ଡାକିଥିଲେ ଆଉ ମତେ ସେନ୍କେ ଯିବାର୍କେ ପଡ଼ଲା। ଆଉ ଆମର୍ ଯେନ୍ CDPO madam ଥିଲେ, ସେମାନେ ବହୁତ ସୁନ୍ଦର ହିସାବେ ଗର୍ଭବତୀ ଓ ପ୍ରସୂତି ମା ମାନଙ୍କୁ ବୁଝଉଥିଲେ କି ଆମକୁ କେନ୍ ଜିନିଷ୍ ଖାଇଲେ ଆମକୁ ବେଶୀ ଭିଟାମିନ୍ ମିଲବା, କେନ୍ଟା ଖାଇଲେ ଆମେ ନିଜେ ଷ୍ଟ୍ରଙ୍ଗ ରହିକରି ଆମର୍ ଯେନ୍ ଛୁଆ ମାନେ ଅଛନ୍, ସେମାନଙ୍କୁ ଆମେ କେନ୍ତା କରି ଭଲସେ ପାଲନ ପୋଷଣ କରିପାରମା, ସେ ବିଷୟରେ ବହୁତ ସୁନ୍ଦର ହିସାବେ ବୁଝଉଥିଲେ। ଆଉ ଇ ଜିନିଷ୍ ମାନେ ତ ଆମେ ପ୍ରାୟ ସମସ୍ତେ ଜାନିଥିସୁଁ, ହେଲେ କାଣା ହେସି, ଆମର୍ ମା ମାନେ ଆମେ ଯେନ୍ତା କି ଯାଏଁ ତୁନ୍ ହେଲେ ଖାଇଦେସୁଁ, ତ ଏନ୍ତା ନାଇଁ କରବାର୍ କଥା। ଆଉ ଯେନ୍ଟା ବି ସବୁଜ ପନିପରିବା ଅଛେ, ସେଟାକେ ବହୁତ ମାନେ ପରିମାଣରେ ଖାଇବାର୍ କଥା, ଯେନ୍ତି କି ବହୁତ ଆମକୁ ଭିଟାମିନ୍ ମିଲୁଛେ। ତ ସେ ଜିନିଷ୍ କେ ଆମେ ନାଇଁ ଖାଇକରି ଆମେ ସାଦା ତୁନ୍‌ରେ ଯେନ୍ତା ଖାଇ ଦଉଛୁଁ, ତ ସେନୁଲେ ଆମର୍ ଦେହ ଖରାପ ହଉଛେ ଆଉ ଆମକୁ କିଛି ପ୍ରୋଟିନ୍ ନାଇଁ ମିଲବାର୍, କିଛି ଭିଟାମିନ୍ ନାଇଁ ମିଲବାର୍। ତ ସେଥିରେ ଆମର୍ ଛୁଆମାନେ ଯେନ୍ ଅଛନ୍, ସେମାନେ ରୋଗରେ ପୀଡ଼ିତ ହଉଛନ୍। ତ ସେ ଜିନିଷ୍ ସବୁ ଆମର୍ ସେ CDPO madam ବୁଝଉଥିଲେ ଆଉ ଇ ପ୍ରୋଗ୍ରାମଟା ମତେ ବହୁତ ସୁନ୍ଦର ଲାଗଲା। ତ ଆସୁନ୍ ସୁନମା CDPO ମ୍ୟାଡମ୍‌ଙ୍କର ମୁହଁରୁ ଦୁଇ ପଦ କଥା। ଆଜି ସ୍ୱାସ୍ଥ୍ୟ ଓ ପୁଷ୍ଟି ସପ୍ତାହ ପାଳନ ଅବସରରେ ସମସ୍ତଙ୍କୁ ମୁଇଁ ସ୍ୱାଗତ ଜଣାଉଛେଁ। ସୁକୁଟା ସେକ୍ଟରର ସମସ୍ତ ଅଙ୍ଗନବାଡ଼ି କର୍ମୀ ବୃନ୍ଦ, ସମସ୍ତ ସ୍ୱୟଂ ସହାୟକ ଗୋଷ୍ଠୀର ମା ମାନେ, SHG member ତଥା ଆମର ସହକର୍ମୀ ବୃନ୍ଦ, ଆଜି ଖାଦ୍ୟ ପୁଷ୍ଟି ସପ୍ତାହରେ ଏତେ ଗୁଡ଼ିଏ ଯେନ୍ କାର୍ଯ୍ୟକ୍ରମ ପ୍ରଦର୍ଶନ କରାହେଇଛେ, ସେଥିରେ ବହୁତ ଖୁସି ଲାଗୁଛେ। ଆମର ଏଟାର ମେନ୍ ମୁଖ୍ୟ ଉଦ୍ଦେଶ୍ୟ ହେଲା ଖାଦ୍ୟ ପୁଷ୍ଟି। ଖାଦ୍ୟ ପୁଷ୍ଟିରେ ଆମର ଗର୍ଭବତୀ ମା ଆରମ୍ଭ କରିକରି ପ୍ରସବ ପର୍ଯ୍ୟନ୍ତ ଯେନ୍ ମା ମାନେ ଅଛନ୍, ଆମର 1000 ଦିନ କାର୍ଯ୍ୟକ୍ରମକେ ଆମେ ବେଶୀକରି ଗୁରୁତ୍ୱ ଦେଉଛୁଁ। 1000 ଦିନ କାର୍ଯ୍ୟକ୍ରମ ବେଲେ କାଣା ବୁଝୁଛୁଁ? ଜାଣିଛ ସମସ୍ତେ? 1000 ଦିନ ହଉଛି କି ନି? ଏଇ 1000 ଦିନକେ ସମସ୍ତେ ମନେ ରଖବ। ଏଇଟା ହଉଛି ଗୁରୁତ୍ୱପୂର୍ଣ୍ଣ ସମୟ। ଆମର ଶିଶୁର ମା ଲାଗି ବହୁତ ଗୁରୁତ୍ୱପୂର୍ଣ୍ଣ ସମୟ। କାଏଁ କି ଗୋଟେ ଗର୍ଭବତୀ ଅବସ୍ଥାରୁ ଶିଶୁକେ 2 ବର୍ଷଟା, ଇ ସମୟ ଯଦି ଯେନ୍ ମା ସୁରକ୍ଷିତ ହିସାବରେ ନିଜର ଯତ୍ନ ନେବା, ଛୁଆର ଯତ୍ନ ନେବା, ବେଲେ ସେ ଛୁଆଟା ଠିକ ଭାବେ ତାର ସ୍ୱାସ୍ଥ୍ୟ ପୁଷ୍ଟି ଉପରେ ବହୁତ ଉନ୍ନତି ହେବ। ଆମେ ଯେତେ ବି ଖାଦ୍ୟ ପୁଷ୍ଟି ଉପରେ ଦର୍ଶେଇଛୁଁ, ସବୁ ଖାଦ୍ୟର ଏଇଟା ନିହାତି ଦରକାର। ବୁଝିହେଲା? ଦେଖ, ଏତ୍କି ରକମର ଖାଦ୍ୟ ସମସ୍ତେ ବନେଇଛନ୍। ଗଜା ମୁଗ ଆରମ୍ଭ କରିକିରି ଖାଦ୍ୟର ଯେତେ ଆମର ଯେନ୍ ଗ୍ରୀନ କଲର ହେଲା କି ୟେଲୋ କଲର ଉପରେ ହେଲା କି ନାରଙ୍ଗୀ କଲର, ସବୁ ଖାଦ୍ୟ ଇନ ଦର୍ଶା ହେଇଛି। ବେଶୀ କରି ସବୁଜ ପନିପରିବାକୁ ଅଣା ହେଇଛି। ଏ ସବୁଜ ପନିପରିବାରେ କାଣା ଅଛି ଆମର? ସବୁଜ ଜାଗାରେ କାଣା ଅଛି? ଶାଗୁଆରେ କାଣା ଅଛି? ଭିଟାମିନ୍। ଯେତେ ଶାଗୁଆ କଲରର ପରିବା ପତ୍ରରେ କାଣା ଅଛି? ଆଇରନ୍। ଆଇରନ୍ ଅଛି କି ନି? ଭିଟାମିନ୍ ଅଛି। ଜୀବସାର କହୁଛୁ କି ନି? ଜୀବସାର। ବୋଲେ ଇଏ ଯେତେ ଶାଗୁଆର, ଗାଢ଼ ଶାଗୁଆର ଅମୃତ, ଆଇରନ୍ ଅଛି। ଦେଖ, ହେ ଲିସିଙ୍ଗା ପତର ଆରୁ ଆମର ମୁନଗା ପତର, ମୁନଗା ଶାଗ, ମୁନଗା ଶାଗ ଆରୁ ଲିସିଙ୍ଗା ପତରରେ ବେଶୀ କରି ଆଇରନ୍ ଅଛି। ଇ ଆଇରନ୍‌ଟା ଯୁକ୍ତ ଖାଦ୍ୟ ଯଦି ଗର୍ଭବତୀ ମା ଖାଉଛେ, ବୋଲେ ରକ୍ତହୀନତାରୁ ସେ ରକ୍ଷା ପାଇବା। ବୋଲେ ଆମେ ଯେତେବେଳେ VNT ମାନେ ହଉଛେ, ଇମ୍ୟୁନାଇଜେସନ ପଏଣ୍ଟ ହଉଛେ, ସେତ୍କି ଆମେ ଇ ଜିନିଷଟା ଖାଇବାର ଲାଗି ଏମାନଙ୍କୁ ପରାମର୍ଶ ଦେମା। ANM ଦିଦି ଅଛନ୍, ଆଶା ଦିଦି ଅଛନ୍, ଅଙ୍ଗନବାଡ଼ି କର୍ମୀ ବି ସେନ ଉପସ୍ଥିତ ରହୁଛନ୍। ବୋଲେ ଇଟା ଜିନିଷଟା ଆମେ ସବୁବେଳେ ମା'ମାନଙ୍କୁ କାଉନସେଲିଂ କର୍ମା। ଯେତେ ଶାଗୁଆ ରଙ୍ଗରେ ସବୁ ସବୁଜ ପନିପରିବା ସବୁ ଆସଲା, ତାପରେ ଧୁମରେ କାଣା କାଣା ଆସୁଛି ଆମର? ଚାଉଳ ଭାତ ହେଲା, ହେଲା, ତାପରେ ଅଣ୍ଡା ହେଲା, ସୁସ୍ଥ ଶିଶୁ, ଜନ୍ମିତ ସୁସ୍ଥ ଶିଶୁ, ପୁଣି ହେବ ବୁଦ୍ଧିମାନ, ପୁଣି ହେବ ବୁଦ୍ଧିମାନ। ଛାଟ୍ କର। ଅଟକ, ଅଟକ, ଅଟକ। ମିଟିଂଟା ସରଲା ପରେ ସମସ୍ତେ ମିଶିକରି ରେଲି କରିଥିଲେ ଗାଁରେ ବୁଲିକରି। ତ ଆଶା କରୁଛେଁ ଆପଣମାନଙ୍କୁ ଭିଡିଓଟା ଭଲ୍ ଲାଗିଥିଲେ କମେଣ୍ଟରେ ନିଶ୍ଚୟ ଜଣା।